ኦሪት ዘልደት ምዕራፍ 40። ወኮነ እምድኅረ ዝንቱ ነገር አበሱ ሊቀ ቀዳሕያን ወሊቀ ኀባዝያኑ ለንጉሠ ግብፅ ለእግዚኦሙ ወተምዐ ላዕለ ክልኤሆሙ ሕፅዋኒሁ ወአንበሮሙ ውስተ ቤተ ሞቅሕ ውስተ መካን ኀበ ሀሎ ዮሴፍ። ወሊቀ ዐቀብተ ሞቅሕ አንበሮሙ ውስተ ሞቅሕ ምስለ ዮሴፍ ወውእቱሰ ይትቀነዮሙ ወነበሩ ውስተ ቤተ ሞቅሕ አሐተ ዓመተ። ወሐለሙ ሕልመ ክልኤሆሙ በአሐቲ ሌሊት አሐዱ አሐዱ እምኔሆሙ ርእዩ ሕልሞሙ ሊቀ ቀዳሕያን ወሊቀ ኀባዝያን ዘንጉሠ ግብፅ እለ ሀለዉ ውስተ ቤተ ሞቅሕ። ወቦአ ዮሴፍ ኀቤሆሙ ወርእዮሙ ትኩዛኒሆሙ ወተስእሎሙ ዮሴፍ ወይቤሎሙ ምንትኑ ኅዙናን ገጽክሙ ዮም? ወይቤልዎ ሐለምነ ሕልመ ወኀጣእነ ዘይፌክር ለነ። ወይቤሎሙ አኮኑ ዘእግዚአብሔር ወሀቦ ይፌክር ሕልመ? ወይእዜኒ ንግሩኒ ምንትኑ ሕልምክሙ። ወነገሮ ሊቀ ቀዳሕያን ሕልሞ ለዮሴፍ ወይቤሎ እሬኢ በሕልምየ ሐረገ ወይን በቅድሜየ ወውስተ ውእቱ ሐረግ ሠረጹ ሠለስቱ አዕጹቅ ወአውፅኡ ሠለስተ አስካለ ወጽዋዑ ለፈርዖን ውስተ እዴየ። ወነሣእክዎሙ ለእልክቱ አስካል ወዐጸርክዎሙ ውስተ ጽዋዑ ለፈርዖን ወመጠውክዎ። ወይቤሎ ዮሴፍ ዝንቱ ውእቱ ፍካሬሁ ለሕልምከ እሉ ሠለስቱ አስካል ሠላስ መዋዕል እማንቱ። ወእስከ ሠላስ መዋዕል ይዜከር ፈርዖን ሢመተከ ወያገብአከ ውስተ ሊቀ ቀዳሕያን ወትሜጥዎ ጽዋዖ ለፈርዖን በእዴከ ከመ ቀዲሙ ሢመትከ አመ ውስተ ሊቀ ቀዳሕያን አንተ። ወተዘከረኒ አመ አሠነየ ለከ ወግበር ምሕረተ ላዕሌየ ወአዘክሮ ለፈርዖን በእንቲአየ ወአውፅአኒ እምዝንቱ ቤተ ሞቅሕ። እስመ ሰረቅት ሰረቁኒ ጽሚተ እምብሔረ ዕብራውያን ወበዝየኒ በዘአልቦ ዘገበርኩ ወኢምንትኒ አንበሩኒ ውስተ ቤተ ሞቅሕ። ወሶበ ርእየ ሊቀ ኀባዝያን ከመ ሠናየ ፈከረ ሎቱ ይቤሎ ለዮሴፍ አነሂ ርኢኩ ከመዝ በሕልምየ ሠለስቱ አክፋር ላዕለ ርእስየ ወውስተ ሠለስቱ አክፋር ሀሎ ላዕሌሁ ኵሉ ዘመደ መብልዕ ዘይበልዕ ፈርዖን ንጉሠ ግብፅ ወበልዕዎ አዕዋፍ በውስተ ከፈር ዘላዕለ ርእስየ። ወአውሥአ ዮሴፍ ወይቤሎ ዝንቱ ውእቱ ፍካሬሁ ለሕልምከ እልክቱ ሠለስቱ አክፋር ሠላስ መዋዕል እማንቱ። ወእስከ ሠላስ መዋዕል ይመትር ፈርዖን ርእሰከ እምኔከ ወይሰቅለከ ላዕለ ዕፅ ወይበልዑ አዕዋፈ ሰማይ ሥጋከ። ወኮነ በሣልስት ዕለት ዘአመ ዕለተ ተወልደ ፈርዖን ገብረ በዓለ ወማእደ ዐቢየ ለሰብኡ ወተዘከረ ሢመቶ ለሊቀ ቀዳሕያን ወሢመቶ ለሊቀ ኀባዝያን በማእከለ ሰብእ ወአግብኦ ለሊቀ ቀዳሕያን ውስተ ሢመቱ ወመጠዎ ጽዋዖ ለፈርዖን ውስተ እዴሁ ወለሊቀ ኀባዝያንሰ ሰቀሎ ዲበ ዕፅ በከመ ፈከረ ሎቱ ዮሴፍ። ወኢተዘከሮ ሊቀ ቀዳሕያን ለዮሴፍ አላ ረሲዖ።